እያሱ ኮታዬ ቢያን ነው። እሺ አባ ሀኑ መሪ አለቴሱ ሀኖ ሆጎሉ ባማ ባ ቢሩ መሪ ከየች አላሲ ዘሬታ መራጭ ከየች ዋሎት መሮታት። Ikada bunu fulle ikewan kanne attida Abraham and waltayyo iso onga gafema ikan aggen martinan bun fulle bando. በሬዳ ይቤት ሀኖ ዳሊን ዋላም ቴኒን ዳሊ ዋላም። Ikada qoyyeten onche dalten walliye. በሬዳ እሺ። እሺ dalliye walle. እሺ። ከምኔን ሆጎ ሉባመት ዮን ዶ አይዳ ጣሜኖሬ ፈያ እንዶ። ጡማ ጡማ። ጡማ ዮንታ እንዶ። ዋለ ዋለ። ፈያ ከታ። ዋለ ዋለ። እሺ። አፉ ልየ። እሺ እሺ እሺ። ዋለ። እሺ። ፈያ እንዶ። ፈያ ዮንታ። ጡማ ጡማ ሰላም። ጦማ ፈያ ከታ። ጡማ ጡማ። ጦማ። መይን ካልኑነ። ቴሶ አን ዋሎሚ ከኮብ ልማት ቡዱኒቼት ሀወሪች ይካን ዳፊያ ሙጭሩ ዘረታ ሀሽ ኪኔባን ደቃም ያሚ ዳፊን ወና ሙጩር ዘሬት ባጫኔ ሆንጌ ጎና ጡድሾታኔ ከዛማን ቃሪማ ጎኒን ሂካ ሙጭሩ ዘሬታ ዊጣም ያሚ ያኒኔ ዋሌሚ። ደፋር ዋልቴንታ ጉደናሞ ሀወሪ ኮከብ ልማት ቡድንቼ ዋለኝቴንታ ዘሬታ ደናሙ ዘሬታ ሀሴን ዋልቴንታ ቴስ ሆላሙ አይነቱ ዘሬቱ ኒቤቾን ዮ እና ዮ ማኔን ቴስ ጡዴን ኪኤን malalteen kaadhano'ne ዘሬታ ጡዲ danditenen ጡዴን ኬን። ሀካኔ ሙጭሮ ዘሬታ ሀካ ማኔን ደቃሚለ ሙጭሩ ዘሬታ ሀሼ የሚታኔ እንኬኒ ጡጅ ሂሮታኔ ሀሼ የሚታኔ። ጦኒታ አነና ዘሬታ ጣምቴንታ ይከ ጣምቴንታ ዘሬት ኒቤቾን ከባቲ ማህበሪ ብዜት አባዛሜ ይ አናኑ አላሲ ዘሬት ዮቢኪ ጡዴን ኬን እንኬን ቴነንት ቴስ ማኑን። በሬዳ። እሺ ማኑን። ጦኒታ ዘረታ አላሲ ዘረታ ደናሙ ዘረታ ይቴን ጣምቴን ተገኒኒ ካነ ከምባቲ ማህበሪ ዘረታ ሀራርሲ ማህበራን ሆላም አይነት ዘረታ ካዮ ይካን እሶ ጣምና ማኖ ሀሴነተስ ዘረታ ኩልቴናን። ደቅናምሲ ዘረት ሙጭሮ ዘረትሲ ሀገራ ዲካካኒ ሸራካን ወሬን ጎቤን አፉሼን ነው አሞንቺ ካንን ዮ ኢታዮን ታትጎኔ ቶራስ ላይን ከነች አናኖ መስማይን ደቅ። ዲኮ ሂራማኖ ዘረቱ ከቤቾን ኩልሳንቲ ዘረቱ አናኖ መሲ ሀትጎኔት አናና ሲ ደጋሚ ቴን ጣምቴን ተጥያቅዮ ይካን ዲኮ አኒች ኩን አናና ያኖ ዘረቱ ኩን መንግስቲን አጳምኬ ህጋዮ ወቄን ዩኔኒን አባዛምኬ አሰማኖ ዘረት። ሄዴጊ ያኔ ወያኖ ዘሬታ አስቱን ታኤ ጡድሱን ታኤ ሀሳን። ጋሽ ጦኒት አናና ዘረታ ጣምቴንታ ካን ቴስ ዩኒና ዋኔን ዘረቱ ካን ዩኒኔ ያዜን አባዛሜ ቂጣሜኢ ሌሁ አይነት ዘረት ዮ ሌሁንቅ አይነት ዘረቱ አልዳራው የነዋ ሆጋና የነዋ ሂዳሴ ኦጋልቾ ሾሪማ የኖ ዘረቱ ዮ ይከኒ ኒ አካባቢን ደግሞ ኩ ሌሁንኩ የኖ ዘረቱ ደግሞ ኒ ወረዳን ሆለሞ ማኔን ወረዲች ውጫን ደግሞ አባዛማኖ ኒ አካባቢ ደግሞ ተስማምኦ ሆጋልቾት ተደይለን ገጤች ሂዳሴቲ ሆጋልቾቲ ኒ አካባቢ ተስም ይከን ለሚችሲ መቱሳቅ ፋር ቴስ ካኔ ጡንዳሚ ዘረቱ ሙጩሯ ዘረታ። ክሙጭሩ ዘረቱ መጥሩ ሁንደሪችን አረሜች ማሂች ነጻ ይከያ ሙጭሩ ዘረታ ኩን ታዋቂት ይከ ላሌ ማህበሪኔት ዩኒየኒን አሰራጨመኖ አሰመኖ ቢኪ ትክክለኛ እኬ ዘረታ ይኩ ትክክለኛ እኮ ዘረቱ አሌንታስ እያንዳንዱ አናን ለጠፈም የዮይ አዜኒ ደግሞ ጥረቲስ መሰከረኖሲ ጥረሲሲ ደረጃ መሰከረኖሲ አዜኒ ወረቀትቹ አዜ ሁንደረንከ ለሊሰኖ አዜ መዘገበ መፉለኖ ይኩን አዜኒ ዮበኢች ይኩን ለመንት መኔን እተሪኒ አዚኔቲ ለጠፈመኖ ይኩን ይካን ጡንዴት ያና አነና አስንከኒ መረጠቅናሚ ዘረታኔ ይኩ ወረቀት ዮበኢች ይካ አዜኒ እተሮኒ ይኩ ወረቀት ሄ አሰኖ ግዴታ ይኩን እተሮ አሰመኖ ዘረቲች አነኖ ማስ ለሊሳይ ከነ ሂጋዊት እኮ ማህበሪች አነና የሳይ ከነቲ የኔ ከነ አናን ለጠፈሞ ወረቀታ ጣፈም ሜሪዮ ኩሊሳን ነው ዋለ እኒ ኩን አላሲ ዘረታ ሙጩሉ መሲ ገርደባ ሙጢ መሲ ገርደባ ኤታሮኒ ለጠፈመኖ አዜኒ ወረመኖ ሙጭመስ ሙጩሉ መሲ መሰከረኖሲ ይካን ካን ጡዴን ቡች ኩን ዮባኢች አላሱ ካን ጡዴኔት ያና ሁንደረንከ ጡዴኔት ያና አላሱ መለሌን ኬን ሙጭሩ አላሱ መለሌን ኬን ካን ጡዴኔት አቄን ነው ኩን ዮባኢ ቤቾን ኤታሮ አቄን ነው ካን ገገስ ደንዴ ማህበሩ አባዛኖ ሁንደረንከ ኩልሽያና ካኔት ኤታሮ ሂራሰነባ ካኔ ዩኔናን መጋዜናን ዋሌናን ካን ጡዴነኔት አነና ኤጬነን ሙጭሩ አላሱ ዘረቲ ካለኖ ሮጬን ነው ቶንቴች ካ ሙጭሩራ ወና ናኦት ሙጭሩ ቡራ ነጋዴች አቅናን ዊንጠኒ ሀዋዳም ሜድኔ ሚኬ ቴስ ካን ጡጆሚች ከኒች አቂ ዊጠቆተኔ ለሜ ወሻ ኢሃኖ ቃጥ ሀዋንካ ታማሚ ቃጥ ለሜ ወሻ እሺ ቴሱ ጣምቴንታ ጥያቄ እሳ አን የሚራ ሆለመራ አቅቴንታ ቢኪ ከለሚ ቶሻቲ ዮ ይቴንታ አኒ ሂካ ለሜ ሆሻ ኦንታድመ ኪሎ ሀሲሳይ ኩኒ ከረገ ሙጭሮ ዘረታ የኖ አለሲ ሙጭሩ ዘረታ ከረገ ኩሊሳኔ አሼ አለሲ ሙጭሮ ዘረታ የኖ ከረገ ጡጃኖ ካኔት ሙጭሮ ዘረታ የኖ ካኒ ኦሮሴን እንኬንዬ ጡዴንታ በሬዳ ጡጆን በኩኒ አባ ደናሟ ናኦት ሀዋዳም ሜድኔሚያ ካንዊን ከሙጭሩም ቦ ዘረታ አለሲ የኖ ጡዴንታ ከረገ ሙጭሩም ቦ ዘረታ የኖ አለሲ ሙጭሩም ቦ ዘረታ የኖ ጡዴንታ ከረገ ዲኮ ሀዳ ሂረመኖ हित्तिጎኑ እኩን ካሉም በዋና ጡዴንታ አዳ ኩኔም ባንዶ ኩን አዳ ኩፋሩስ ጣው ኔሲ ጎዳይ ካን ቆሻሻ ባንዶ ካን ፈሪመታንሲ እንኬኒ ጡጀንስ ከረገ ጡጆንስ ሀዋጀ ኤንያኩ በሬዳ ዋሎሚራ አንደቀም ሙጭሩራ አዳ ወና ፈሪን ሀዋዳም ሜድኔሚ ቴስ ሙጭሩራ ደቂ ካ ሮሾሚ ሮሰኑንታ ወሎ ኬኒ ሮሲሽ ሮሲሶታኔ አኒ ሮሽ ቴስ አብሽ በሬዳ ደቀሚጊን ገለጣም አኒ ጣንኬ አኒ ገለጣም ጥሞሽ እሺ ቴሱ ገለጣም ወና ብርሲኬ ገጋዬ ለሊሳም ዘለቀ ማርቆስ የመማም ከንበታ ጠምባሮ ዞናን ዶገኒ ወረዳን ሀወሪ ቀበሌኔ ቱጀታሚ ዊጣ ትምህርታ ተማርሳም ይከኒ ቴሱ ጦኒታ ጋሽ ደፋሪን ሆለማ ሀሳቢን የሚግንሴም ይግንሶሚ ጣውን ኩኩ አለሲ ዘረቲ ተንያት አለሲ ዘረቲ ሰንያት አለሱ ሙጩራ ዘረታ ይንኬን ሮንስ ዊንጣሚ ኮች ይኩን ከንባቲ ዩኔኒ ማህበራን ዮዋ ቴስ ከነነ ዮሚ ካን ሙጩራ ዘረታ ይናሚ ሂኩ መሳከረሞሲ ዘረቱ ትክክለኛ ይሁስ ኤተሪኒ ለጠፈመኖ ሁንደረንከ ኩሊሰኖ አዘኒ ደግሞ አፉለኖ ወረቀት ዮዋ ሂኩን ኩሲ ኩሊሰኖ ጣው ዘረቲሲ ገርደባ ሙጢመሲ ገርደባ ሙቲመሲ ገርደባ ሆለመረ ኩሊሽኬ አሌኒ ለጠፈመኖ ዮሃ ሂኩኒ ትክክለኛ ደናሙ ዘረታ ይሁስ ኩሊሰኖ ያና ሂካን ጡንደኔት ያና ዘረቱ ሙጩሩ ዘረቱ የኖ ሂካን ጡንደን ለየነኔቲ ሮንሳ ዊንጦሚ ከኒጊን ታምቴን ተከኒ ደናሙር ምርታኔ አብሴን ከፈቴነንታ ያም ትምህርት ቴስ አሰሚ ትምህርታ ደና ሞግ መጮቴንታ ቢኬ አብሽኬ ገለጣነ።